ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନଙ୍କୁ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲକୁ। ଯଦି ଆପଣମାନେ ପହଲା ହେଇକରି ମୋର ୟୁଟ୍ୟୁବକେ ଆସିଛନ୍ ବେଲେ ସବସ୍କ୍ରାଇବ୍ କରୁନ୍ ଏବଂ ଲାଇକ୍, କମେଣ୍ଟ, ସେୟାର କରିକି ଆପଣମାନଙ୍କର ଫ୍ରେଣ୍ଡମାନଙ୍କୁ ସେୟାର କରୁନ୍। ଚାଲୁନ୍, ଆମେ ମ୍ୟାଥର ଡିସକାଉଣ୍ଟ ନମ୍ବର ଦେଖମା। ଯେନ୍ସ ଟାଇପର କ୍ୱେଶ୍ଚନ୍ସ ଆଇଲେ ବି ଡିସକାଉଣ୍ଟର ଆପଣମାନେ ସିଓର, 100% ସିଓର କରି କରି ଆସବେ। ବୁଝିପାରିଲେ? ମାନେ ଅଲ୍ ଟାଇପ୍ସର କ୍ୱେଶ୍ଚନ୍ସ ମୁଇଁ ଆନିକରି ଆଇଛେଁ, ଯେ ମାନେ ବେଷ୍ଟ ତରିକାରେ ସର୍ଟ ଟ୍ରିକରେ ଆପଣମାନେ ସଲଭ କରିପାରବେ। ଚାଲୁନ୍ ଦେଖମା questions number 1। A article is at three successive discount. ତିନଟା ସକ୍ସେସିଭ ଡିସକାଉଣ୍ଟରେ ଅଛେ। ଆପଣ ଯଦି AB method ଲଗାବେ, ଦେନ୍ ଫେଲ୍ ହେଇଯିବେ। ତ ଦେଖୁନ୍, 10%, 20% ଏବଂ 25%। Selling price of the article is ଏତେ। ତ ସେ ଡିସକାଉଣ୍ଟ କଲା ପରେ ଏତେ ଦେବାକେ ପଡୁଛେ, କିନ୍ତୁ ଇନେ ବଏଲା, what is the market price of the article? ସେହି ଜିନିଷର ଆକ୍ଚୁଆଲ ପ୍ରକୃତ ମୂଲ୍ୟଟା, ମାର୍କେଟ ପ୍ରାଇସ୍, MRP କେତେ ବୋଲି ସେ ପଚରାଉଛେ। ବୁଝିଗଲେ? ଆପଣ ଏନେ କାଣା କରବେ ଦେଖୁନ୍, ସିଧା ନେଇ ଯିବେ, ଆମେ MP ନେଇଗନେ ଏଟା market price equal to 90 by, ଦେଖୁନ୍, ଡିସକାଉଣ୍ଟ କଲା ନା, 100 କଲେ ଆପଣ, ଇଣ୍ଟୁ 20% ଡିସକାଉଣ୍ଟ ମାନେ ଏଟା 100 କରିଦେଲେ, ଇଣ୍ଟୁ କଲେ 25% ମାନେ ଏଟା କେତେ? 75 ବାଇ ଏଟା କେତେ କଲେ? 100 କଲେ, ଇକ୍ୱାଲ ଟୁ ଆପଣ କଲେ ଏତେ ଦେଇଛି ଯେନ୍ଟା 2592। ଓକେ, ଆପଣ ଏନେ ସିଧା ସିଧା କାଟୁନ୍। ଇନେ ଦେଖୁନ୍, 25 ତିରି 75 ଆଉ 25 ଚାଉ 100 କଟଲା ଆପଣଙ୍କର। ଇନେ ଦେଖୁନ୍, ଇନର ଜିରୋ କାଟି ଦିଅନ୍, ଇନର ଜିରୋ କାଟି ଦିଅନ୍, 2 ପଞ୍ଚା 10, 2 ଚାଉ 8 ହେଲା। ଏବେ ଦେଖୁନ୍, ଇନର ଜିରୋ ଜିରୋ କାଟି ଦିଅନ୍। ଓକେ, ଆପଣ ଇନେ ପାଇଲେ, ଇନେ ଦେଖୁନ୍, ଆପଣଙ୍କର 3 ଚାଉ 12, 12 ନୁଆ 108। କ୍ଲିୟର? ଏବେ ଦେଖୁନ୍, 4 ପଞ୍ଚା 20, ଇନେ ଆପଣ ପାଇଯିବେ, ଫେର୍ 10ଟେ ଅଛେ, 200 ହେଇଗଲା ଆପଣଙ୍କର। ଏବେ କେତେ ହେଲା? 2592। 2592, ଇଟାକେ ପହଲା ଫେର୍ କାଟି ଦଉନ୍ ତାଲି। ଦେଖୁନ୍, ଆପଣ ଏଟାକେ କେନ୍ତା କରି କାଟବେ। ଦେଖୁନ୍, ସିଧା ଏଟା ଇଣ୍ଟୁ ହେଇଯିବା ଆପଣଙ୍କର। 2592 ଇଣ୍ଟୁ 200 ବାଇ ଆପଣ କେତେ କଲେ? 108 କରିଦେଲେ। ବୁଝିହେଲା? 108 କଲେ ଆପଣ କାଣା କରବେ କି, 12 ନୁଆ କେତେ ଆପଣଙ୍କର? 108 ହେଲା, 12 ଦୁଣେ 24, 12 ଏକେ 12, ଇନେ ବଚିଗଲା 7, 1272। କେତେ ମିଲଲା ଆପଣଙ୍କୁ? ଏଟା 216 ପାଇଗଲେ ଇନ। ଏବେ ଇନେ ଦେଖୁନ୍, 9 ଦୁଣେ 18, ଇଟା କାଟି ପକଉନ୍। 9 ଦୁଣେ 18, ଇନେ 3 ବଚଲା, 4 ନୁଆ 36, 24 ପାଇଗଲେ ଆପଣ ଇନେ। 24 ଇଣ୍ଟୁ 200, 24 ଇଣ୍ଟୁ ଆପଣ ଇନେ କେତେ କରବେ? 200 ଯଦି କଲେ ବେଲେ କେତେ ହେଲା? 24 ଦୁଣେ 48, 48 ସିଧା ନେଇ ଜିରୋକେ ଆପଣ ଇନେ ରଖିଦେଇଥୁନ୍। 48 କେନେ ଅଛେ ସିଧା ଦେଖବେ, ଅପସନ୍ B is ଆପଣଙ୍କର ରାଇଟ୍ ଆନ୍ସର। ବୁଝିଗଲେ? ଅପସନ୍ B is ଆପଣଙ୍କର ରାଇଟ୍ ଆନ୍ସର। ଚାଲୁ, ନେକ୍ସଟ ନମ୍ବର ଦେଖମା। କ୍ୱେଶ୍ଚନ ନମ୍ବର 2 ଦେଖୁନ୍, a dealer allow his customers a discount, 18% discount କରିଛେ, ଷ୍ଟିଲ୍ ଗେନ୍ସ 24% ଲାଭ ପାଇଛେ। ବୁଝିଗଲେ? ପ୍ରଫିଟ ପାଇଲା ଆପଣଙ୍କର 24% ଏବଂ ଡିସକାଉଣ୍ଟ କରିଛେ କେତେ ଆପଣଙ୍କର? ଡିସକାଉଣ୍ଟ ହେଲା ଆପଣଙ୍କର 18%। ଏଟା ଟିକେ ମନେ ରଖୁନ୍ ଆଜ୍ଞା। ଚାଲୁନ୍ ଦେଖୁନ୍ ନେକ୍ସଟ ପେଜରେ। ହଁ, ଦେଖୁନ୍ ତ, ଇନେ ଆର୍ଟିକଲର କଷ୍ଟ ପ୍ରାଇସ୍ କେତେ ଦେଇଛେ? 1560 ଆପଣଙ୍କୁ ଦେଇ ଦେଇଛେ। କେତେ ଦେଲା? 1560 ଦେଇଛେ। ଦେଖୁନ୍, ଇନ what is it market price? Market ପ୍ରାଇସଟା କେତେ ବୋଲି ଆପଣଙ୍କୁ ପଚରାଇଛେ ଇନ। ତ ଆମେ ଦେଖୁନ୍, ଇନ ଗୋଟେ ସୂତ୍ରଟେ ୟୁଟିଲାଇଜ କରବେ, ବହୁତ ଇଜିଲି ବାହାରି ଯିବା ଇନ। ଦେଖୁନ୍, MP bye CP କରିଦେଲେ equal to 100 plus minus P by profit by loss କଲେ, ବାୟ କରିଦେବେ, 100 ମାଇନସ୍ ଡିସକାଉଣ୍ଟ କରିଦେବେ। ହେଲା, ଇ ସୂତ୍ର ଇନେ ଯଦି ଆପଣ ୟୁଟିଲାଇଜ କରବେ, ଦେନ୍ ଇଜିଲି ମାନେ ବହୁତ ଜଲଦି ପାଇଯିବେ। ଦେଖୁନ୍, MP ଆମକୁ ମାଗିଛେ, ଓକେ, CP ଆମକୁ ଦେଇ ଦେଇଛେ କେତେ? 1560। ଇକ୍ୱାଲ ଟୁ କଲେ ଆପଣ ଏଟା ଯଦି 100ରୁ ଆପଣ ଏନେ କାଣା ପ୍ରଫିଟ ମାଇନସ୍ ଲସ୍ ବୋଲି ସେ କହୁଛେ କି ନି? ତ ଆପଣ ଏନେ କେତେ ପାଇଯିବେ? 124। 124 କେନ୍ତା କରି ପାଇବେ? ଦେଖୁନ୍, 100 ପ୍ଲସ୍ ଯେନ୍ ପ୍ରଫିଟଟା P equal to ଆମକୁ 24 ଦେଇଥିଲା ସେ ଆଡ଼କେ, ବୁଝିହେଲା ତ? କାରଣ କାଣା କି PDF ମୁଇଁ ଟିକେ ବନେଇ ନାଇଁ ଜାନବା ଆଜ୍ଞା, ନୂଆ ନୂଆ ବନଉଛେଁ, ସେଥିର୍ ଲାଗି ଇ ଭଲିଆ ରହୁଛେ। ଆର୍ ଆପଣ ଯଦି ବେଷ୍ଟ କରି ବନେଇ ଜାନସନ୍ ବୋଇଲେ ମତେ ସଜେସନ୍ ଦେବେ କେନ୍ ଭଲିଆ ବନଉଛନ୍ ଯେ। ଓକେ, ଦେଖୁନ୍, ତାପରେ କାଣା ଅଛେ? 100 ମାଇନସ୍ ଡିସକାଉଣ୍ଟ। ଡିସକାଉଣ୍ଟ ଆମର କେତେ ଥିଲା କି 18 ଥିଲା ଡିସକାଉଣ୍ଟଟା। ତେବେ ଇନେ 18 ଯଦି 100ରୁ ବିଯୋଗ କଲେ ବେଲେ କେତେ ହେଇଯିବା? 82। କ୍ଲିୟର? ଆପଣ ଜାନିଗଲେ। 82 ପରେ ଦେଖୁନ୍, ଏଇ ଦୁଇଟାକେ ଦୁଇରେ ଆମେ ଭାଗ କରିଦେନା, 212, 2 ଦୁଣେ 4 ହେଇଗଲା, ଏଟା କଟିଗଲା ଆପଣଙ୍କର। ଇନେ 2 ଚଉ 8, 2 ଏକେ 2, 41 ହେଇଗଲା। ଠିକ୍ ଅଛେ, ସିଧା ଆମେ ଏନେ ଇଣ୍ଟୁ କରି ପକାଉଁ। ଦେଖୁନ୍, 1560 ଗୁଣନ 62 ବାଇ ଏଟା କେତେ ହେଲା ଆପଣଙ୍କର? 41 ହେଇଗଲା। କ୍ଲିୟର? ଆପଣ ଜାନିଗଲେ। ଟୋଟାଲ ଇନ ଯଦି ଆମେ ଦେଖୁନ୍ ଫ୍ରେଣ୍ଡସ୍, ଆପଣମାନେ ଏଟା କାଣା କରବେ, ଇଣ୍ଟୁ କରି କରି 41ରେ ଆପଣ ଯଦି ହରଣ କରବେ, ଦେନ୍ ଆପଣଙ୍କର ଉତ୍ତର ବାହାରି ଆଇବା। ଏଟା କମେଣ୍ଟରେ ମତେ ଜଣାବେ, ଇନର ଆନ୍ସରଟା କେନ୍ଟା ହେବା ଯେ, ବୁଝିହେଲା? କେନ୍ଟା ହେବା ଆପଣଙ୍କର ଆନ୍ସର, ଏଟା ମତେ କମେଣ୍ଟରେ ଜଣାବେ। ଚାଲୁନ୍, ନେକ୍ସଟ ନମ୍ବର ଦେଖମା ଆମେ। କ୍ୱେଶ୍ଚନ ନମ୍ବର 3 ଦେଖୁନ୍, ଏଟା AB method ନେବେ। AB method ଆପଣଙ୍କୁ ବହୁତ ସହଜ ହେବା, ଯେହେତୁ ଦୁଇଟା ଏନେ ଆମକୁ ଦେଇ ଦେଇଛେ, ତ AB method ହିଁ ନେଇକରି କରବେ। ଦେଖୁନ୍, 15 ପ୍ଲସ୍ ଆପଣ ନେବେ ଏଟା କେତେ? 25 ମାଇନସ୍ 25 ଇଣ୍ଟୁ କେତେ? 15 ବାଇ 100 ନେଇଯିବେ। ବୁଝିହେଲା? ଆପଣ ଏନେ ପାଇବେ, ଦେଖୁନ୍, ଇକ୍ୱାଲ୍ ଟୁ 40 ହେଇଗଲା ଆପଣଙ୍କର। ଏଟା ଯଦି ଯୋଗ କଲେ, ଦେନ୍ ମାଇନସ୍ କରବେ, ଏଟାକେ ଇଣ୍ଟୁ କରି କରି ଆପଣ ଯଦି ହରଣ କଲେ, ଏନେ 25 ଚାଉ 100 ହେଇଗଲା କି ନି? 15କେ ଯଦି 4ରେ ହରଣ କଲେ ବୋଲେ 4 ତିରି 12, 4 ତିରି 12, 4 ସତା 28, 4 ପଞ୍ଚା ବୋଲେ 3.75 ପାଇଗଲେ ଏନେ, 3.75। ଏଥିରେ ଯଦି ଆପଣ ଯଦି ବିଯୋଗ ଦେନ୍ କରିଦେବେ, ଦେନ୍ ଆପଣ କେତେ ପାଇବେ? 36.25 ପାଇଯିବେ। ତ ଏତାର ରାଇଟ୍ ଆନ୍ସର ଆପଣ ଦେଖୁନ୍ ଇନ, ଅପସନ୍ B is ଆପଣଙ୍କର ରାଇଟ୍ ଆନ୍ସର। ଚାଲୁ, ନେକ୍ସଟ ନମ୍ବର ଦେଖମା। କ୍ୱେଶ୍ଚନ ନମ୍ବର 4 ଦେଖୁନ୍, will be a single equivalent discount for the successive discount of 20%, 40% ଏବଂ 75%। ଆପଣ ଏନେ ଜାନିଛନ୍, 20% ଇକ୍ୱାଲ୍ ଟୁ ଆପଣ କାଣା କରବେ କି ମାଇନସ୍ 1 ବାଇ 5 ନେବେ। ମାଇନସ୍ 1 ବାଇ 5 ବେଲେ ଜାନିଛନ୍ ତ, ଯେହେତୁ ଡିସକାଉଣ୍ଟ ହଉଛେ। ଏବେ 40% ଇକ୍ୱାଲ୍ ଟୁ ଆପଣ କାଣା କରବେ? ମାଇନସ୍ 2 ବାଇ 5 ନେଇଯିବେ, ବୁଝିଗଲେ? 75% ଇକ୍ୱାଲ୍ ଟୁ ଆପଣ କାଣା କରବେ? ମାଇନସ୍ 3 ବାଇ 4 ନେଇଯିବେ। କ୍ଲିୟର? ଆପଣ ଜାନିଗଲେ। ଏବେ ଦେଖୁନ୍, ମାର୍କେଟ ପ୍ରାଇସ୍ ଆଉ ସେଲିଂ ପ୍ରାଇସ୍। ମାର୍କେଟ ପ୍ରାଇସ୍ ଆଉ ସେଲିଂ ପ୍ରାଇସ୍‌ରେ ଆପଣ କାଣା କରବେ? ଇନ 5 କଲେ ମାଇନସ୍ 1 ହେଇଯିବା ବୋଲେ 4 ହେଇଗଲା, ବୁଝିଗଲେ? 5 କଲେ 2 ଯଦି ହେଲା ବୋଲେ ଦେନ୍ ଆପଣଙ୍କର କେତେ ହେଇଯିବା ନା? 3 ହେଇଯିବା। ତାପରେ ଦେଖୁନ୍, 4 କଲେ ଯଦି କଲେ ବେଲେ ଏନେ କେତେ ହେଲା? 1 ହେଇଗଲା। ଆପଣ ଏଟାକେ କାଏଁ କରବେ କି ଗୁଣି ପକାବେ। 4 ଅଛେ, 4 କାଟିଦେଲେ 5 ପଞ୍ଚା କେତେ? 25 ହେଲା ଇନ, ଆଉ ଇନ 3 ଏକେ 3 ପାଇଗଲେ, ବୁଝିଗଲେ? ଇମାନଙ୍କର ଭିତରେ ଡିଫରେଣ୍ଟ କେତେ ଆପଣଙ୍କର? ମାଇନସ୍ 22 ଡିଫରେଣ୍ଟ ହେଇଗଲା। ମାଇନସ୍ 22 ଡିଫରେଣ୍ଟକେ ଆପଣ କାଣା କରବେ? ଦେଖୁନ୍, 22, 100 ବାଏ ଆପଣ କେତେ? 25 କରିଦେବେ। ଇ 25ର ନେଇଯିବେ। 25 ଚାଉ କେତେ? 100। 22 ଇଣ୍ଟୁ 4 ଇକ୍ୱାଲ୍ ଟୁ ଆପଣଙ୍କର 88। ତ ଅପସନ୍ D equal to ଆପଣଙ୍କର ରାଇଟ୍ ଆନ୍ସର। ଚାଲୁ, ନେକ୍ସଟ ନମ୍ବର ଆମେ ଦେଖମା। କ୍ୱେଶ୍ଚନ ନମ୍ବର 5 ଦେଖୁନ୍, two successive discount on the market price of a article turns out to be equivalent to a single discount. Single discount 25% ଇନେ ଡିସକାଉଣ୍ଟ କରୁଛେ। ତ if the rates of the first discount is 10%, what is the rate of second discount? Second discount କେତେ ବୋଲି ସେ ପଚରଉଛେ। ଦୁଇଟା ମିଶିଗଲେ କେତେ? 25% ହେଲା, ଆଉ ପହଲାଟା ଗୁଟେ ଦେଇଦେଲା, ସେକେଣ୍ଡଟା କେତେ ବୋଲି ପଚରେଇଛେ ଆପଣଙ୍କୁ। ତ ସେକେଣ୍ଡଟା ଆପଣଙ୍କର କେତେ ପରସେଣ୍ଟ ଡିସକାଉଣ୍ଟ ହଉଛେ ବୋଲି ସେ ପଚରେଇଛେ। ଆପଣ ଏଟାକେ ଗୁଟେ ମେଥଡରେ କରବେ। ଦେଖୁନ୍, ମୋର୍ ଟ୍ରିକ୍ ୟୁଟିଲାଇଜ କରବେ। ଟୋଟାଲ ପରସେଣ୍ଟଟା 100 ଥିସି, ବୁଝିଗଲେ? ଆପଣ କାଁ କରବେ? ଏନ୍ତା କରି ଗାର୍ ଟ୍ରିକ୍, ମାନେ ଗାର୍ ଦୁଇଟା ଘିଚିଦେଲେ, ଇନେ ମାଇନସ୍ 10% କଲେ, ବୁଝିଗଲେ? କେତେ? ମାଇନସ୍ 10% ଡିସକାଉଣ୍ଟ ହେଲା କି ନି? ଆପଣଙ୍କର ଇଆଡ଼କେ କେତେ ବଚିଲା? 90% ବଚିଗଲା। ଓକେ, ଇନେ ଟୋଟାଲ ମିଶଲା ପରେ ଇନେ କେତେ? ମାଇନସ୍ 25% ହଉଛେ କି ନି? 25% ବୋଲିକି ଇନେ ଦେଇଛେ। ଦେଖୁନ୍, ଇନେ ଆପଣଙ୍କର କେତେ ହେଲା? 75%। ଇ ଦୁଇ ଜଣଙ୍କର ଭିତରେ ଡିଫରେଣ୍ଟ କେତେ ଅଛେ, ଆପଣ ଏନେ ଟିକେ ଦେଖିଦଉନ୍। ହେଲା, ଡିଫରେଣ୍ଟ, ଆପଣ ଏନେ ଯଦି ଡିଫରେଣ୍ଟ ଖୋଜିଲେ, ମାନେ ଡିଫରେଣ୍ଟ କେତେ ହେବା? 15 ଆସିଯିବା ଆପଣଙ୍କର। ଟୋଟାଲଟା କେତେ ଅଛେ? ଟୋଟାଲଟା ଦେଖୁନ୍ ଆପଣଙ୍କର, ଇନ ତ 15 ପାଇଗଲେ। 15 ବେଲେ 15 ହେଲା ଆପଣଙ୍କର, ବାଇ ଇନେ କେତେ? 90 ଅଛେ ଇନ। ଇଣ୍ଟୁ ଇନେ କେତେ କରିଦେବେ? 100 କରିଦେଲେ 100 ଆସିଗଲା ଆପଣଙ୍କର। ଏବେ ଯଦି ଇନେ ଆମେ କର୍ମା, 0 0 କାଟିଦେଲେ, ଇନେ ଆପଣଙ୍କର 150 ଆସିଗଲା ବାଏ 9 ହେଇଗଲା ଆପଣଙ୍କର। 9 ଦୁଣେ 18, 9 ତିରି 27, ଦୁଣେ ନେଇଗଲେ ଆପଣ କି 9 ଏକେ 9 ଯିବା, 9 ଦୁଣେ 18 ହେଇଯାଉଛେ, ନେଇ ହେଇପାରେ, 9 ଏକେ 9 ଗଲା ଆପଣଙ୍କର, ବୁଝିଗଲେ? ଏବେ ଇନେ ଦେଖୁନ୍, 15ରୁ ଯଦି 9 ଗଲା ବେଲେ 6 ହେଲା 60, ବୁଝିଗଲେ ତ? 9 ଛଅ କେତେ? 54, 16 ପାଖାପାଖି, ଆପଣଙ୍କର କେତେ? 9 ଛଅ 54 ହେଲା ବେଲେ, 54 ବେଲେ ଫେର୍ 6 ଆଏଲା, 9 ଛଅ 54 ପୁଣି 6 ଆଏଲା, ଫେର୍ 9 ଛଅ କେତେ ହେବା ଆପଣଙ୍କର? 6 ଆଉ 9କେ ନେଇଯାଉ ଆପଣ, 16 କରିଦେଲେ, ଇନେ ହେଲା ଆପଣଙ୍କର 6, ଇନେ ହେଲା 9, ବୁଝିଗଲେ? ଇନେ 3 ଦୁଣେ 6, ଆଉ ଏଟା କେତେ? 3 ତିରି 9। ତାର ଅର୍ଥାତ୍ ହେଲା 16 ବାଏ 2 ବାଏ 3 ହେଇଗଲା। 16 ତିରି କେତେ? 48, 48 ଯୋଗ 2 ମାନେ 50, 50 ବାଏ କେତେ? 3। ଆପଣ ଇନେ ଉତ୍ତର ପାଇଯିବେ, 50 by 3 equal to C option is ଆପଣଙ୍କର ରାଇଟ୍ ଆନ୍ସର। କେନ୍ତା କେନ୍ତା କରି କରାହଉଛି ଜାନିଛନ୍ ତ? ମୋର୍ ଜାଗାରେ ପ୍ଲେସ୍ ନାଇନ, ଆଉ ମୁଇଁ ପେନ୍ଟେ ଯେନ୍ଟା କିଣିଛେଁ, ସେଟା 200-300 ଟଙ୍କା ଦେଇଛେଁ ଆଜ୍ଞା, ସେ ପେନ୍ ଭଲସେ ଲାଗେ ନାଇଁ, ତେଣୁକରି ବଡ଼ ବଡ଼ ଅକ୍ଷର କରାହଉଛି, ତ ଇଙ୍କ ବଦଲେ ବଦଲେ କରି ମୁଇଁ କରୁଛେଁ, ଆପଣମାନେ ମ୍ୟାନେଜ୍ କରି କରି ଟିକେ ଦେଖବେ। ହଉ, ଯଦି ବୁଝି ନାଇଁ ପାରୁଛନ୍ ବଏଲେ ଫେର୍ ବି ପଛକେ ଯାଇକରି ଦେଖିଦେବେ ବା ପାଉଜ୍ କରି କରି ଦେଖିବେ ଆଉ ଲେଖିବେ। ଓକେ। କ୍ୱେଶ୍ଚନ୍ ନମ୍ବର 6 ଦେଖୁନ୍, ଆଫ୍ଟର ଗିଭିଂ ଟୁ ସକ୍ସେସିଭ ଡିସକାଉଣ୍ଟ, ଏଟା ଦୁଇଟା ସକ୍ସେସିଭ ଡିସକାଉଣ୍ଟରେ ଦଉଛେ, X percent, the market price of an article, the total discount କେତେ ହଉଛେ? 259 ଟଙ୍କା 20 ପଇସା ହଉଛେ। If the market price of the article 720 ଟଙ୍କା, ମାର୍କେଟ ପ୍ରାଇସରେ ସେ ଏତେ ଟଙ୍କା ଏଟା ପାଇଛେ, then the value of X, ଇ X ର ଭ୍ୟାଲୁ କେତେ ବୋଲି ସେ ପଚାରିଛେ। ବୁଝିହେଲା? ଏଟା ଗୁଟେ ଟ୍ରିକି ଆକାରେ କରବେ ଆପଣ। ଦେଖୁନ୍, ମାର୍କେଟ ପ୍ରାଇସ୍ ଆଉ ସେଲିଂ ପ୍ରାଇସ୍। ମାର୍କେଟ ପ୍ରାଇସ୍ ଆପଣଙ୍କୁ ଇନେ କେତେ ଦେଇଛେ? 720। ଯେହେତୁ ଇନେ ଫେର୍, ଆପଣ କାଣା କରବେ, ଏଟାକେ 720 200 ନେଇଯାଉନ୍, ହେଲା, 7200 ନେଇଯାଉନ୍ ଏଟାକେ। ଓକେ, 7200। ଦେଖୁନ୍, 7200ରୁ ଆପଣ ଏଇଟା କେତେ ନେଇଯିବେ? 2592 ନେଇଯିବେ। 2592 କାଁ କରବେ? ମାଇନସ୍ କରିଦେବେ। ବୁଝିହେଲା? 2592 ଯଦି ମାଇନସ୍ କରିଦେବେ ବେଲେ, ଇନୁ ମାଇନସ୍ ଆପଣ କରିଦଉନ୍, 2592 ମାଇନସ୍ ଯଦି କରବେ ବେଲେ ଆପଣ ଇନେ ପାଇଯିବେ କେତେ? 4608 ପାଇଯିବେ। ବୁଝିହେଲା? ଏବେ ଦେଖୁନ୍, 9 ଅଷ୍ଟା 72 ବେଲେ ନା ଆପଣ କାଣା କଲେ? 900 ପାଇଗଲେ, ହେଲା, 8 ନୁଆ 72। 8ରେ ଯଦି ଆପଣ ଏଇଟା ଦେଖବେ, ଇଟାକେ ବି କାଣା କରବେ ଆପଣ, ଇନେ 8ରେ ହରିଦେଲେ ବେଲେ ଆପଣ କେତେ ପାଇଯିବେ? 576 ପାଇଯିବେ। ବୁଝିହେଲା? 576 ପାଇଗଲେ। 576 ପାଇଲେ ବେଲେ ଆପଣ ଇନେ କାଁ କରବେ? ଟୁ ଡିସକାଉଣ୍ଟ, ଦୁଇଟା ଡିସକାଉଣ୍ଟ ବୋଲି ମାଗିଛେ ଆପଣଙ୍କୁ। ଟୁ ଡିସକାଉଣ୍ଟ ବେଲେ ଆପଣ ଫେର୍ କାଣା କରବେ, ଏଟାକେ ସହଜ ହେବାର୍ ଲାଗି 4ରେ ହରଣ କରିଦେବେ। 4ରେ ହରଣ କଲେ ଆପଣ ପାଇଯିବେ ନେ ରୁଟ୍ ଓଭର କରିଦେଇକରି 225 ପାଇଯିବେ। ବୁଝିହେଲା? 225କେ 4ରେ ଯଦି ଗୁଣନ କରବେ ବେଲେ ଆପଣ 900 ପାଇଯିବେ। ଗୁଣନ କରି କରି ଦେଖୁନ୍। ତାପରେ ଏଟାକେ ବି 4ରେ ହରଣ କରିଦେବେ, 144 ପାଇଯିବେ ଆପଣ। କ୍ଲିୟର? ଅଟୋମେଟିକାଲି ଆପଣ ଏଟା କରି ପକାବେ। ଏବେ ଗୁଟେ ଡିସକାଉଣ୍ଟ ଆପଣ କାଣା ହେଇଯିବ, ଏଟା 15 ହେଇଗଲା, ଆଉ ଏଟା କେତେ ଆପଣଙ୍କର 12 ହେଇଗଲା। ଏଇ ଦୁଇ ଜଣଙ୍କର ଭିତରେ ଆପଣଙ୍କର ଡିଫରେଣ୍ଟ କେତେ ଆସିଯିବା ଦେଖୁନ୍, ଡିଫରେଣ୍ଟ ହେଲା କେତେ? 3 ପାଇଗଲେ ଆପଣ ଏମାନଙ୍କର ଭିତରେ ଡିଫରେଣ୍ଟ 3 ପାଇଗଲେ। 3 ପାଇଲା ପରେ କାଣା କରବେ ଆପଣ? ଇନେ ଦେଖୁନ୍, 3 କେତେରୁ? 15ରୁ। ଏଟା କେତେ ହେଲା ଆପଣଙ୍କର? 100 ହେଇଗଲା। 300କେ ଯଦି ଆପଣ 15ରେ ହରଣ କରିଦେଲେ, ମାନେ କେତେ ହେଲା? 15 ଦୁଣେ 30, ମାନେ 20 ପାଇଗଲେ। 20 ଯେନ୍ ଅଛେ ଆପଣଙ୍କର ଅପସନ୍, ସେଟା ହିଁ ଆପଣଙ୍କର ରାଇଟ୍ ଉତ୍ତର। ତ ଅପସନ୍ A ରେ ଅଛେ, ଏଟା ହିଁ ଆପଣଙ୍କର ରାଇଟ୍ ଉତ୍ତର। ବୁଝିଗଲେ? ଚାଲୁନ୍ ନେକ୍ସଟ ନମ୍ବର ଦେଖମା ଆମେ। କ୍ୱେଶ୍ଚନ୍ ନମ୍ବର 7 ଦେଖୁନ୍, ଅନ୍ ବାଇଂ 24 ବେଙ୍ଗଲ୍ସ, ମାନେ 24ଟା ଆପଣଙ୍କର, 24ଟା ଯଦି ଚୁଡ଼ି ଇନେ ବଏଲା, Isha gets six bangles free. 24ଟା ବେଙ୍ଗଲ୍ସ ଯଦି କିଣୁଛେ ବୋଇଲେ ଇସା କେତେଟା ଫ୍ରି ପାଉଛେ? ଛଅଟା ଫ୍ରି ପାଇଯାଉଛେ। ତ ଫ୍ରି ଅଫ୍ କଷ୍ଟ। What percent ବଏଲା ଇନ? ଚାଲୁନ୍ ନେକ୍ସଟଟା ଦେଖ। Isha get as a discount, କେତେ ଡିସକାଉଣ୍ଟ ପାଉଛେ ବୋଲି ନ ପଚରୁଛେ। ଏଟା ତ କାଫି ଇଜି କ୍ୱେଶ୍ଚନ୍ସଟେ ଏଟା। ଆପଣ ମାନେ ଦେଖୁନ୍ ତ, ସିଧା କାଣା କରବେ ଆପଣ, 6 ଇଣ୍ଟୁ 100 କରିଦେଲେ ହେଲା, 6 ପ୍ଲସ୍ 24 କରିଦେବେ, କ୍ଲିୟର? ଆପଣ ଜାନିଗଲେ। ଦେନ୍ ଆପଣ ଏଟାକେ କଟା ବଛା କରି ପକାବେ, ଜାନିଯିବେ, ହେଲା। ଇନେ ଦେଖୁନ୍, ଇନେ ଦେଖୁନ୍, ଆପଣ ସିଧା ପାଇଗଲେ ଏନେ କେତେ? 600, ଆଉ ଏଟା ହେଲା ଆପଣଙ୍କର 30। 0 0 କାଟିଦେଲେ ଏତେ ହେଇଗଲା 20। 20 ଯେନ ଅଛେ ଆପଣଙ୍କର ରାଇଟ୍ ଆନ୍ସର, ଅପସନ୍ B ରେ ଅଛେ 20, ଏଟା ହଉଛେ ଆପଣଙ୍କର ରାଇଟ୍ ଆନ୍ସର। ଚାଲୁନ୍ ଫ୍ରେଣ୍ଡସ୍, କ୍ୱେଶ୍ଚନ୍ସ ନମ୍ବର 8, ଆପଣ ଦେଖୁନ୍, 11 କିଣିଲା, 11 କିଣିଲେ ତିନିଟା ଫ୍ରି ପାଏଲା, ତିନିଟା ଫ୍ରି ସାଙ୍ଗେ ସାଙ୍ଗେ 12.5% ବି ସେ ତାକେ ଡିସକାଉଣ୍ଟ ଦିଆଗଲା, ତେବେ ସେ ଟୋଟାଲ କେତେ ପରସେଣ୍ଟ ଡିସକାଉଣ୍ଟ ପାଏଲା, ଏଇଟା ଆପଣମାନେ କମେଣ୍ଟରେ ଜଣାବେ। ଆଉ ଯଦି ଭିଡ଼ିଓଟି ଆପଣମାନଙ୍କୁ ଯଦି ପସନ୍ଦ ଲାଗଲା, ଲାଇକ୍, କମେଣ୍ଟ, ସେୟାର କରିକି ସବସ୍କ୍ରାଇବ କରବେ ଆଜ୍ଞା। ଆଉ ଧନ୍ୟବାଦ, ନମସ୍କାର।